ܣܘܙܢ، ܡܩܪܝܢ ܐܢܐ 12 علمي، مادة الكيمياء، ܓܘ ܡܕܪܣܬܐ ܕܢܨܝܒܝܢ. ܐܬܝܢ ܚܙܢ ܐܕܝܘܡ ܟܡܠܚ ܕܪܣܐ ܕܝܢ، ܝܠܗ ܕܪܫܐ ܬܠܝܬܝܐ. ܕܪܫܐ ܬܠܝܬܝܐ ܐܝܬܠܢ ܝܠܗ ܠܐܟܐ، ܫܪܚ ܗܘܐ ܠܢ ܒܘܠܒܠܐ ܘܫܪܚ ܗܘܐ ܠܢ ܠܣܬܠܫܐ ܬܠܝܬܝ، ܐܬܝܢ ܚܕܟܡܐ ܦܘܥܠܐ ܗܘܐ ܨܘܒܝ ܠܓܡܝܪܘܬܐ. ܐܢܐ ܦܘܥܠܐ ܗܘܐ ܨܘܒܝ ܠܓܡܝܪܘܬܐ، ܡܥܢܝܐ ܐܝܬܠܢ ܚܕ ܓܪܐ. ܚܕ ܓܪܐ ܒܣ ܗܘܐ ܝܠܗ ܠܐܟܐ ܠܓܡܝܪܘܬܐ، ܝܥܢܝ ܚܕ ܓܪܐ. ܠܐ ܬܠܩ، ܝܥܢܝ ܐܢ ܗܘܠܐ ܦܥܠܢ̈ܐ ܟܠܗ ܦܝܫܝ ܠܢ ܗܘܠܐ ܦܠܝܛܐ. ܟܠܗ ܦܝܫܝ ܠܢ ܡܘܕܝ ܐܝܬܠܢ ܠܐܟܐ؟ ܗܘܠܐ ܦܠܝܛܐ. ܐܬܝܢ ܚܙܝܢ ܐܢܝ ܝܠܗ ܬܠܬܐ ܐܕܫ̈ܐ ܡܢ ܕܐܢܐ ܦܘܥܠܐ. ܦܘܥܠܐ ܕܐܝܬܠܢ ܛܪܣܬܐ ܕܪܓܠܐ، ܦܘܥܠܐ ܬܪܝ ܗܘܐ ܠܢ ܛܪܣܬܐ ܕܗܘܦܐ، ܦܘܥܠܐ ܬܠܬܐ ܗܘܐ ܠܢ ܛܪܣܬܐ ܕܗܘܠܐ ܒܨܘܪܐ ܕܐܝܢܬܐ. ܐܢܐ ܬܠܬܐ ܐܕܫ̈ܐ ܡܢ ܦܘܥܠܐ. ܡܘܕܝ ܐܝܬܠܢ ܠܐܟܐ؟ ܗܘܐ ܠܢ ܦܘܥܠܐ ܐܝܬܠܢ ܨܘܒܝ ܠܓܡܝܪܘܬܐ، ܨܘܒܝ ܠܓܡܝܪܘܬܐ. ܐܢ ܝܗܒܚ ܠܢ ܟܠ ܚܕ ܡܢܗ ܚܕ ܛܘܦܣܐ، ܒܣ ܐܚܢܝ ܐܢܐ ܫܡܢ̈ܐ ܓܪܓ ܝܕܥܚ ܠܗ ܝܬܝ ܒܠܟܐ ܕܐܝܬܠܢ ܓܘ امتحانات ܠܐܟܐ. ܛܪܣܬܐ ܕܪܓܠܐ. ܛܪܣܬܐ ܕܪܓܠܐ ܡܢ ܕܐܝܬܠܢ NaCl، NaCl، ܝܬܝܪ ܐܝܬܠܝ ܠܐܟܐ AgNO3، ܛܪܣ ܠܢ ܐܝܬܠܢ ܠܐܟܐ NaNO3 ܝܬܝܪ AgCl. ܐܘܐ ܝܠܗ ܪܓܠܐ، ܐܘܐ ܝܠܗ ܪܓܠܐ. ثانياً ܐܘܐ ܝܠܗ ܪܓܠܐ. ܐܚܢܢ ܟܠ ܐܝ Q ܐܝܬܠܗ ܕܝܘܬܐ ܓܘ ܡܝܐ، ܐܢܐ ܐܝܬܠܗ ܕܝܘܬܐ ܓܘ ܡܝܐ. ܛܪܣܬܐ ܕܗܘܦܐ ܐܝܬܠܢ ܡܚܕܢܝ ܐܝܬܠܝ ܠܐܟܐ ܚܕ ܡܘܨܐ ܕكربونيك، ܗܝܓܗ ܛܪܣ ܠܝ ܡܝܐ، ܛܪܣ ܠܝ ܗܘܦܐ. ܗܘܦܐ، ܐܘܐ ܝܠܗ ܗܘܦܐ، ܐܘܐ ܝܠܗ ܡܝܐ، ܐܘܐ ܝܠܗ aq. ܒܨܘܪܐ ܕܐܝܢܬܐ ܐܝܬܠܢ HCl ܝܬܝܪ NaOH، ܛܪܣ ܠܝ ܐܝܬܠܝ ܠܐܟܐ NaCl. ܐܝܬܠܝ ܐܘܐ ܡܝܐ، ܡܝܐ ܝܠܗ ܒܨܘܪܐ ܕܐܝܢܬܐ. ܒܨܘܪܐ ܕܐܝܢܬܐ. إذن ܐܢܐ ܝܠܗ ܐܕܫ̈ܐ، ܒܣ ܫܡܢܝ̈ܐ ܐܬܝ ܠܢ ܓܘ امتحانات ܠܐܟܐ. ܗܕܝܐ ܐܝܬܠܝ ܒܬܪ ܕܝܗ ܐܝܘܢ ܡܫܘܬܦܐ. ܡܘܕܝ ܐܝܘܢ ܡܫܘܬܦܐ؟ ܐܝܘܢ ܡܫܘܬܦܐ ܝܠܗ ܒܕܝܩܘܬܐ، ܝܠܗ ܚܕ ظاهرة ܒܕܝܩܘܬܐ، ܛܪܣܬܐ ܕܡܘܕܝ ܐܝܬܠܗ ܐܝܘܢ ܡܫܘܬܦܐ ܒܝܢ ܬܪܝܢ ܫܪܝܐ، ܒܝܢ ܬܪܝܢ ܫܪܝܐ ܠܬܪܝܢ ܕܝܘܐ، ܬܪܝܢ ܫܪܝܐ ܠܬܪܝܢ ܕܝܘܐ. ܟܕ ܡܥܒܕ ܐܘܐ ܐܝܘܢ ܡܫܘܬܦܐ ܝܠܗ ܡܘܕܝ؟ ܝܢ ܛܪܣ ܪܓܠܐ، ܛܪܣ ܪܓܠܐ، ܝܢ ܡܥܒܕ ܡܒܨܪܬܐ، ܡܒܨܪ ܡܢ ܐܝܢܬܐ ܕܗܘܠܐ، ܡܒܨܪ ܡܢ ܐܝܢܬܐ ܕܗܘܠܐ. ܓܪܓ ܝܕܥܢ ܐܢܐ ܐܝܢܝ ܝܠܗ ܐܝܘܢ ܡܫܘܬܦܐ. ܗܝܓܗ ܕܐܡܪܝ ܐܝܘܢ ܫܘܬܦܐ، ܡܨܝܢ ܫܩܠܢ ܒܝܢ ܚܝܠܢܐ ܘܡܠܚܐ، ܐܠܟܬܪܘܠܝܬ ܚܝܠܢܐ ܘܡܠܚܐ، ܝܢ ܐܠܟܬܪܘܠܝܬ ܐܝܬܠܢ ܡܚܝܠܐ ܘܡܠܚܐ، ܝܢ ܡܝܐ ܘܚܕ ܡܘܨܐ ܐܠܟܬܪܘܠܝܬ، ܝܢ ܡܝܐ ܐܝܬܠܢ ܠܐܟܐ ܐܠܟܬܪܘܠܝܬ ܐܝܟ ܟܢܐ. ܐܘܐ ܝܠܗ ܐܝܘܢ ܡܫܘܬܦܐ. NaCl ܡܢ HCl. ܐܘܐ ܝܠܗ ܐܝܘܢ ܡܫܘܬܦܐ. أسيتات الصوديوم ܥܡ ܚܕ ܡܘܨܐ ܕأسيتيك. ܐܘܐ ܝܠܗ ܫܪܝܐ ܬܪܝܢ ܗܘܠܐ، ܝܠܗ ܐܝܘܢ ܬܪܘܝ ܬܗܘܝ ܡܚܕܕܐ. ܬܪܝܢ ܫܪܝܐ ܬܪܝ ܗܘܠܐ. إذن ܠܐܟܐ ܝܠܗ ܐܢܐ ܝܠܗ ܐܝܘܢ، ܐܬܢ ܚܙܝܢ ܐܝܘܢ ܡܫܘܬܦܐ ܕܐܘܐ ܐܝܢܝ ܝܠܗ؟ Cl ܓܠܘܙܐ، ܘܠܐ ܐܢܐ ܬܪܝ. ܝܠܗ ܐܘܐ. ܐܝܘܢ ܡܫܘܬܦܐ ܕܐܘܐ ܐܝܢܝ ܝܠܗ؟ ܐܘܐ ܝܠܗ CH3COO ܓܠܘܙܐ. ܐܝܘܢ ܡܫܘܬܦܐ ܕܐܘܐ ܐܝܢܝ ܝܠܗ؟ ܟܢܐ ܘܡܝܐ ܐܝܢܝ ܝܠܗ؟ OH. ܐܝܘܢ ܡܫܘܬܦܐ. ܐܢ ܫܩܠ ܠܝ ܚܕ ܡܘܨܐ ܘܡܝܐ، ܐܝܢܝ ܝܠܗ ܡܫܘܬܦܐ؟ ܝܠܗ ܐܝܘܢ ܕܗܝܕܪܘܢܝܘܡ. إذن ܐܢܐ ܡܨܝܢ ܫܩܠܢ ܐܝܘܢ ܡܫܘܬܦܐ، ܠܐ ܝܠܗ ܫܪܛ ܚܕ ܐܕܫܐ ܡܢ ܗܘܠܐ، ܠܐ. ܚܝܠܢܐ ܘܡܚܝܠܐ ܡܢ ܡܠܚܝ. ܕܐܢ ܚܝܠܢܐ ܘܡܚܝܠܐ، ܡܚܝܠܐ ܡܢ ܡܠܚܝ. إذن ܐܢܐ ܫܩܠ ܠܝ ܚܝܠܢܐ ܘܡܠܚܐ ܕܝܗ، ܘܫܩܠ ܠܝ ܡܚܝܠܐ ܘܡܠܚܐ ܕܝܗ. ܐܬܝܢ ܚܙܝܢ ܓܘ ܚܝܠܢܐ ܘܡܠܚܐ ܕܝܗ ܡܘ ܝܥܒܕ ܠܝ. ܓܘ ܚܝܠܢܐ ܘܡܠܚܐ ܕܝܗ، ܚܙܝܡܘܢ ܠܐܟܐ، ܓܘ ܡܥܒܪܬܐ، ܓܘ ܚܝܠܢܐ ܘܡܠܚܐ، ܚܝܠܢܐ ܘܡܠܚܐ، ܓܘ ܡܥܒܪܬܐ ܕܐܠܟܬܪܘܠܝܬ ܚܝܠܢܐ ܥܠ ܡܠܚܐ ܕܝܗ ܕܗܘ ܐܠܟܬܪܘܠܝܬ، ܝܥܒܕ ܠܝ ܚܕ ܫܘܠܐ ܒܣ. ܡܘܕܝ ܝܠܗ ܗܘ ܫܘܠܐ؟ إنه ܠܐܟܐ ܩܐܡ ܒܪܓܠܬܐ ܕܡܠܚܐ. ܡܘܕܝ ܩܐܡ؟ ܩܐܡ ܒܪܓܠܬܐ ܕܡܠܚܐ. ܐܘܐ ܫܘܠܐ ܝܥܒܕ ܠܝ ܐܝܬܠܝ ܠܐܟܐ. ܕܐܢ، إذن ܠܐܟܐ ܓܘ ܡܥܒܪܬܐ ܕNaCl ܥܠ HCl، إذن ܠܐܟܐ ܒܪܐ ܪܓܠܬܐ ܕܡܠܚܐ. ܐܝܢܝ ܝܠܗ ܡܠܚܐ؟ NaCl. ܐܘܐ ܝܪܓܠ. ܕܠܬ، ܐܘܐ ܐܝܬܠܢ ܠܐܟܐ ܝܪܓܠ. ܐܘܐ ܝܠܗ ܝܪܓܠ ܐܠܢܝ ܠܐܟܐ. ܝܪܓܠ ܐܠܢܝ ܠܐܟܐ. ܐܬܝܢ ܚܙܝܢ ܐܒܢ ܬܗܘܐ ܠܝ ܡܚܝܠܐ ܘܡܠܚܐ ܕܝܠܗ ܐܟܐ ܐܝܬܠܢ ܫܘܠܢܐ ܐܚܪܢܐ ܝܥܒܕ ܠܢ ܫܒܘܩ ܡܢ ܕܐܝܐ. ܓܘ ܡܥܒܪܬܐ ܕܐܝ electrode ܡܚܝܠܐ، ܐܝܟ ܚܡܘܨܐ ܩܕܡܝܐ ܫܩܠܢ، ܚܡܘܨܐ ܡܚܝܠܐ ܘܡܠܚܐ ܕܝܗ، ܡܘ ܝܥܒܕ ܠܝ؟ ܛܪܣ ܠܝ ܐܝܘܢ ܡܫܘܬܦܐ. ܐܘܐ ܐܝܘܢ ܡܫܘܬܦܐ ܡܘ ܝܥܒܕ؟ ܝܥܒܕ ܠܝ ܐܪܒܥܐ ܫܘܠܢ̈ܐ، ܡܬܢ ܒܠܝ. ܡܒܨܪܬܐ ܕܐܝܢܬܐ، electrolyte ܡܚܝܠܐ، ܐܝܢܝ ܝܠܗ ܚܡܘܨܐ ܡܚܝܠܐ. ܡܒܨܪ ܡܢ ܐܝܢܬܐ ܕܝܗ ܡܚܝܠܐ، ܡܬܢ ܒܠܝ. ܬܪܝ، ܩܢܛܪܢܬܐ ܕܐܝܘܢ ܕܗܝܕܪܘܢܝܘܡ ܠܐܟܐ ܟܐ ܒܨܪ. ܬܠܬܐ، pH ܕܝܗ ܟܐ ܙܝܕ. ܘܕܐܪܒܥܐ ܡܘܕܝ ܐܝܬܠܢ؟ ܙܝܕ ܩܢܛܪܢܬܐ ܕܚܡܘܨܐ ܡܚܝܠܐ. ܠܐ ܡܘܕܝ ܙܝܕ؟ لأنه ܟܐ ܒܨܪ ܐܝܢܬܐ ܕܝܗ. ܠܐ ܡܘܕܝ ܙܝܕ؟ ܐܝܕܢ ܐܢ ܡܬܢ ܠܒܠܝ، ܐܢ ܐܪܒܥܐ ܫܘܚܠܦ̈ܐ ܒܪܐ ܠܝ ܠܝܢ. ܐܝܕܢ ܠܐܟܐ ܡܒܨܪ ܡܢ ܐܝܢܬܐ ܕelectrolyte ܡܚܝܠܐ ܝܠܗ ܚܡܘܨܐ ܡܚܝܠܐ. ܬܪܝ، ܡܙܝܕ، ܡܒܨܪ ܡܢ ܩܢܛܪܢܬܐ ܕܐܝܘܢ ܕܗܝܕܪܘܢܝܘܡ. ܬܠܬܐ، pH ܙܝܕ. ܘܐܝܬܠܢ ܠܐܟܐ ܚܡܘܨܐ ܡܚܝܠܐ ܟܐ ܙܝܕ ܩܢܛܪܢܬܐ ܕܝܗ. ܒܣ ܐܢ ܐܢܐ ܡܥܒܪܝ ܠܐܟܐ electrolyte ܡܚܝܠܐ ܝܠܗ ܟܢܐ ܡܚܝܠܐ ܥܠ ܡܠܚܐ ܕܝܗ، ܗܡ ܗܘ ܝܥܒܕ ܠܝ نفس الشي، ܐܪܒܥܐ ܡܢܕܝܢ̈ܐ. ܩܕܡܝܐ ܡܒܨܪ ܡܢ ܐܝܢܬܐ ܕܐܢܝ ܟܢܐ ܡܚܝܠܐ. ܡܢ ܡܒܨܪܝ ܐܝܢܬܐ ܕܟܢܐ ܡܚܝܠܐ، ܟܐ ܙܝܕ ܩܢܛܪܢܬܐ ܕܟܢܐ ܡܚܝܠܐ. ܡܢ ܙܝܕ ܠܗ ܩܢܛܪܢܬܐ ܕܟܢܐ ܡܚܝܠܐ، ܐܝܕܢ pH ܕܝܗ ܟܐ ܒܨܪ، ܘܩܢܛܪܢܬܐ ܕOH ܟܐ ܒܨܪ. ܡܬܘ علاقة ܠܐܟܐ، ܙܐ ܡܢ ܬܪܝ ܠܐܟܐ. pH ܦܚܡ ܬܡܐܝܬ ܡܢ OH. ܘܐܟܐ ܐܝܬܠܢ pH ܘܐܝܐ pH ܟܐ ܦܚܡ ܗܦܟܐܝܬ ܡܢ ܩܢܛܪܢܬܐ ܕܐܝܘܢ ܕܗܝܕܪܘܢܝܘܡ. ܐܝܕܢ ܡܬܢ ܒܠܝ. ܙܐ ܡܢ ܐܝ ܒܨܪܐ ܐܝܐ ܙܝܕ ܠܗ. ܐܢ ܐܝ ܒܨܪܐ ܡܚܝܬܐ ܙܝܕ. لأن علاقة ܐܝܬܠܢ ܠܐܟܐ ܡܢ ܕܐܝܐ ܝܠܗ ܗܦܟܐܝܬ ܘܡܢ ܕܐܝܐ ܝܠܗ ܬܡܐܝܬ. ܕܐܬܢ ܚܙܝܢ ܐܢ ܫܘܐܠ ܕܐܝܬܠܢ وزاري ܓܘ ܕܐܢܐ ܝܐܬܝ وزاري ܐܠܢ ܠܐܟܐ ܓܘ ܕܐܝܐ. ܐܬܝܢ ܚܙܝܢ ܡܘܕܝ ܝܠܗ ܐܢܐ ܫܘܐܠ ܕوزاري، ܦܠܛܚ ܠܗ ܠܐܟܐ ܕܝܕܥܝܬܘܢ ܡܘܕܝ ܝܠܗ ܫܘܐܠ ܕوزاري ܕܐܬܝ ܠܢ. ܐܬܝܢ ܚܙܝܢ ܫܘܐܠ ܕوزاري، ܘܩܕܡܝܐ ܐܠܢ ܛܘܦܣܐ، ܟܬܒܚ ܠܗ ܡܢ وزاري ܐܝܬܠܢ ܫܘܐܠ وزاري ܝܠܗ. ܡܘܕܝ ܐܡܪ ܠܝ؟ ܐܝܬܠܝ ܠܐܟܐ ܒܥܕܢܐ ܐܝܬܠܢ ܙܝܕܬܐ ܠܐܟܐ ܡܙܝܕܬܐ ܐܣܝܬატ ܕܐܢܝ ܨܘܕܝܘܡ، ܝܠܗ ܐܘܐ، ܥܠ ܚܡܘܨܐ ܕܐܣܝܬܝܟ. ܝܥܢܝ ܚܡܘܨܐ ܕܐܣܝܬܝܟ، CH3COOH. ܐܝܕܢ ܠܐܟܐ ܐܝܢܝ ܡܢܗ ܝܠܗ؟ ܐܘܐ. ܠܐܢ ܐܘܐ ܝܠܗ ܚܕ electrolyte ܡܚܝܠܐ ܝܠܗ ܚܡܘܨܐ ܡܚܝܠܐ ܘܡܢ ܡܠܚܐ ܕܝܗ. ܐܟܐ ܡܘܕܝ ܐܡܪ ܠܝ؟ ܟܕ ܚܕ، ܐܝܬܠܢ ܠܐܟܐ ܙܝܕ ܐܝܘܢ ܗܝܕܪܘܢܝܘܡ، ܒܝܬ، ܪܓܠܬܐ ܡܠܚܐ، ܓܡܠ. ܡܘܕܝ ܐܝܬܠܝ ܠܐܟܐ؟ ܡܒܨܪܬܐ ܕܐܢܝ ܐܝܬܠܢ ܡܢ ܐܝܢܬܐ ܕܚܡܘܨܐ. ܕܠܬ. ܒܨܪܐ pH. ܐܝܕܢ ܙܝܕ pH، ܐܝܘܢ ܕܗܝܕܪܘܢܝܘܡ، ܐܟܐ ܡܘܕܝ ܐܡܝܪܐ؟ ܒܨܪ ܐܝܘܢ ܕܗܝܕܪܘܢܝܘܡ. ܪܓܠܐ، ܐܟܐ ܠܝܬܠܢ ܪܓܠܬܐ. ܐܝܕܢ ܡܒܨܪ ܡܢ ܐܝܢܬܐ، ܝܐ ܩܕܡܝܬܐ ܐܝܬܠܢ ܡܒܨܪ ܡܢ ܐܝܢܬܐ. ܐܝܕܢ ܐܘܐ ܝܠܗ ܦܘܢܝܐ ܬܪܝܨܐ ܐܠܢ ܠܐܟܐ. ܐܢܝ ܦܘܢܝܐ ܬܪܝܨܐ، ܐܘܐ ܝܠܗ ܦܘܢܝܐ ܬܪܝܨܐ. ܡܒܨܪ ܡܢ ܐܝܢܬܐ. ܡܒܨܪ ܡܢ ܐܝܢܬܐ. ܐܘ ܚܕ ܫܘܐܠܐ ܐܝܬܠܗ ܠܢ وزاري. ܐܬܝܢ ܚܙܝܢ ܚܕ ܛܘܦܣܐ ܐܚܪܢܐ ܫܩܠܢ ܕܘܝܙܪܝ. ܗܘ ܛܘܦܣܐ ܐܚܪܢܐ ܕܐܝܬܠܝ ܘܝܙܪܝ ܐܢܐ، ܗܘ ܡܪܠܝ. ܐܢ ܦܝܫܠܗ ܚܕ ܐܚܪܢܐ ܛܘܦܣܐ. ܐܢ ܦܝܫܠܗ ܡܘܙܝܕܐ ܕܐܢܝ ܣܝܢܝܕ ܦܘܬܣܝܘܡ، ܝܠܗ ܐܢܝ KCN، ܡܠܚܐ، ܥܠ ܐܢܝ ܚܡܘܨܐ ܕܗܝܕܪܘܣܝܢܝܟ، HCN، ܟܕ pH. ܐܝܬܠܢ ܩܕܡܝܐ ܐܠܦ، ܠܐ ܫܚܠܦ. ܒܝܬ، ܐܝܬܠܝ ܠܐܟܐ ܙܐܝܕ. ܓܡܠ، ܐܝܬܠܢ ܠܐܟܐ ܒܨܪ. ܕܠܬ، ܐܝܬܠܝ ܠܐܟܐ ܟܠܝܗܝ. إذن pH ܕܝܗ ܡܘ ܦܐܫ ܐܝܬܠܢ؟ ܙܐܝܕ. ܕܡܘܕܝ؟ ܗܘ ܚܡܘܨܐ ܘܡܠܚܐ ܕܝܗ ܗܘ ܡܚܝܠܐ. ܚܡܘܨܐ ܘܡܠܚܐ ܕܝܗ ܗܘ ܡܚܝܠܐ. إذن ܦܪܩܠܝ ܐܝܘܢ ܡܫܘܬܦܐ ܠܐܟܐ ܐܕܝܘܡ ܐܝܬܠܢ. ܐܬܝܢ ܚܙܝܢ ܐܝܬܠܢ ܣܬܝܬܐ، ܚܕ ܣܗܡܐ ܚܕܬܐ ܩܪܚ ܐܕܝܐ، ܝܠܗ ܣܬܝܬܐ ܕܐܝܢܬܐ. ܐܝܬܠܢ ܗܕܝܐ ܚܕ موضوع ܚܕܬܐ، ܫܡܗ ܣܬܝܬܐ ܕܬܘܩܠܐ ܓܘ ܫܪܝܐ ܕܚܡܘܨܐ ܘܟܢܐ. ܬܘܩܠܐ ܐܝܬܠܝ ܠܐܟܐ ܐܕܝܐ، ܣܗܡܐ ܚܕܬܐ، ܬܘܩܠܐ ܓܘ ܫܪܝܐ ܐܝܬܠܝ ܠܐܟܐ ܚܡܘܨܝܐ ܘܟܢܝܐ ܘܡܠܚܐ. ܠܐ ܝܠܗ؟ ܚܡܘܨܝܐ ܘܟܢܝܐ. ܚܡܘܨܝܐ ܘܟܢܝܐ ܘܡܠܚܐ. ܐܬܝܢ ܚܙܝܢ ܗܕܝܐ ܡܘܕܝ ܐܝܬܠܝ ܓܘܗ. ܐܝܬܠܢ ܩܕܡܝܐ ܐܝܬܠܢ ܣܬܝܬܐ ܕܐܝܢܬܐ ܕܚܡܘܨܐ ܡܚܝܠܐ. ܣܬܝܬܐ ܕܐܝܢܬܐ. ܚܡܘܨܐ ܡܚܝܠܐ. ܐܝܕܢ ܚܙܢ ܗܕܝܐ ܣܬܝܬܐ ܝܠܗ ܣܬܝܬܐ ܕܬܘܩܠܐ ܕܦܘܥܠܐ ܕܐܝܢܬܐ ܕܚܡܘܨܐ، ܝܢ ܦܘܥܠܐ ܕܐܝܬܠܢ ܐܝܢܬܐ ܕܚܡܘܨܐ ܥܡ ܡܝܐ. ܐܝܢܬܐ ܕܚܡܘܨܐ ܥܡ ܡܝܐ. ܕܠܢ ܝܠܗ ܐܝܢܬܐ ܕܚܡܘܨܐ ܥܡ ܡܝܐ. ܗܘܐ ܣܬܝܬܐ، إذن ܠܐܟܐ ܝܠܗ ܣܬܝܬܐ ܕܦܘܥܠܐ ܕܐܝܢܬܐ. إذن ܠܐܟܐ ܝܠܗ ܣܬܝܬܐ ܕܦܘܥܠܐ ܕܐܝܢܬܐ ܕܚܡܘܨܐ ܥܡ ܡܝܐ. ܬܪܝ. ܡܘܕܝ ܐܝܬܠܝ؟ ܗܘܐ ܣܬܝܬܐ ܓܘ ܕܪܓܐ ܡܬܘܚܦܬܐ. ܠܐ ܡܫܚ ܒܓܚܪܒܬܐ ܕܪܓܐ. إذن ܪܡܙܐ ܕܝܗ ܝܠܗ Ka، acid. ܣܬܝܬܐ ܝܠܗ ܪܡܙܐ Ka. دائما ܐܝܬܠܢ ܗܘ ܣܬܝܬܐ ܕܐܝ ܠܚܡܘܨܐ ܚܝܠܢܐ ܒܘܫ ܓܘܪܐ ܝܠܗ ܪܒܐ ܡܢ ܣܬܝܬܐ ܕܐܝܬܠܝ ܐܝ ܠܚܡܘܨܐ ܡܚܝܠܐ. ܝܥܢܝ ܗܘ ܡܚܝܠܐ ܗܘܐ ܠܝ ܪܒܐ ܙܥܘܪܐ. ܗܘ ܡܚܝܠܐ ܗܘܐ ܠܝ ܪܒܐ ܙܥܘܪܐ نسبة ܠܚܡܘܨܐ ܕܐܢܝ ܐܝܬܠܢ ܚܝܠܢܐ. ܗܕܝܐ ܐܬܝܢ ܚܙܝܢ ܡܘܕܝ ܐܝܬܠܝ ܐܚܪܢܐ. مثلا ܫܩܠܢ ܚܕ ܚܡܘܨܐ، ܦܠܛܢ ܣܬܝܬܐ ܕܐܝܢܬܐ ܕܝܗ. ܐܝܢܬܐ ܕܝܗ ܡܘܕܝ ܝܠܗ؟ K ܕܝܗ. إذن CH3 ܐܝܬܠܢ ܠܐܟܐ CO ܝܬܪ H3O. ܐܝ ܟܝܘܠܐ، ܐܝ ܟܝܘܠܐ، ܘܐܝܬܠܢ ܠܐܟܐ L، ܘܐܝܬܠܝ ܠܐܟܐ ܗܡ ܗܘ ܝܠܗ L، ܠܐܟܐ ܡܦܠܛ ܠܢ ܠܐܟܐ. ܐܬܝܢ ܚܙܝܢ ܕܐܟܝ ܡܦܠܛܢ ܠܐܟܐ ܓܘ ܕܐܝܐ ܣܬܝܬܐ. دائما ܓܘ ܣܬܝܬܐ ܠܐ ܦܐܫ ܫܩܝܠܐ ܕܚܡܘܨܐ، ܠܐ ܦܐܫ ܫܩܝܠܐ ܩܢܛܪܢܬܐ CH3 ܕܡܝܐ. ܕܗܘܠܐ ܦܠܝܛܐ ܥܠ ܩܢܛܪܢܬܐ ܕܗܘܠܐ ܦܥܠܢܐ. ܠܐܟܐ ܡܬܢ ܒܠܝ، ܠܐ ܦܐܫ ܫܩܝܠܐ ܩܢܛܪܢܬܐ ܕܡܝ̈ܐ. ܠܐ ܦܐܫ ܫܩܝܠܐ ܩܢܛܪܢܬܐ ܕܡܝ̈ܐ ܓܘ ܬܘܩܠܐ. ܓܘ ܬܘܩܠܬܐ ܕܣܬܝ. لأنه ܡܝܘܬܐ ܕܝܗ ܪܒܐ ܙܥܘܪܬܐ، إذن ܠܐ ܦܐܫ ܫܩܝܠܐ. إذن ܐܢܐ ܡܨܝܢ ܦܠܛܢܗ ܗܕܝܐ ܠܐܟܐ. ܡܨܝܢ ܐܢܐ ܦܠܛܢܗ ܗܕܝܐ ܠܐܟܐ. Ka ܡܘ ܝܫܘܐ ܠܢ؟ ܐܝܬܠܢ نسبة ܝܠܗ K ܕܐܚܪܬܐ. Ka ܝܫܘܐ K ܐܝܬܠܢ ܠܐܟܐ ܡܚܝܐ ܒܩܢܛܪܢܬܐ ܕܡܝ̈ܐ. ܐܝܐ ܝܠܗ ܠܦܘܬ ܣܬܝܬܐ ܕܬܘܩܠܐ ܕܡܠܚܐ. ܣܬܝܬܐ ܕܬܘܩܠܐ ܕܐܝܬܠܢ ܠܐܟܐ ܕܚܡܘܨܐ. ܗܕܝܐ ܐܬܝܢ ܚܙܝܢ ܬܪܝ ܐܝܬܠܝ ܠܐܟܐ ܣܬܝܬܐ ܕܬܘܩܠܐ ܟܢܐ ܡܚܝܠܐ. ܐܢ ܫܩܠܢ NH3 ܝܬܪ ܡܝ̈ܐ ܦܠܛ ܠܝ ܠܐܟܐ NH4 ܝܬܪ OH ܓܠܘܙܐ. إذن K ܗܡ نفس الحالة ܝܠܗ. Kb. ܪܡܙܐ ܕܝܗ ܝܠܗ Kb. Kb ܝܫܘܐ ܠܐܟܐ ܩܢܛܪܢܬܐ ܕܐܢ ܦܠܝܛܐ ܥܠ ܩܢܛܪܢܬܐ ܕܗܘ. إذن Kb ܠܟܢܐ ܚܝܠܢܐ ܒܘܫ ܓܘܪܐ ܗܘܐ ܠܗ ܡܢ Kb ܠܟܢܐ ܡܚܝܠܐ. لأن ܒܘܫ ܓܘܪܐ ܗܘܐ ܠܗ ܡܢ Kb ܠܟܢܐ ܡܚܝܠܐ. ܗܡ ܐܝ نفس الشي ܝܠܗ، ܐܢ ܦܠܛ ܠܗ ܐܚܪܬܐ نفس ܕܐܝ ܦܠܛܚ ܠܕܐܝ. ܐܬܝܢ ܚܙܝܢ ܣܬܝܬܐ ܕܐܝܢܬܐ ܕܡܝ̈ܐ. ܣܬܝܬܐ ܕܐܢܝ ܐܝܬܠܢ ܠܐܟܐ ܐܝܢܬܐ ܕܡܝ̈ܐ. إذن Kb ܗܘܐ ܠܝ ܒܘܫ ܓܘܪܐ ܡܢ Kb ܕܗܘ ܐܝܬܠܢ، ܚܝܠܢܐ ܗܘܐ ܠܝ ܒܘܫ ܓܘܪܐ ܡܢ ܕܡܚܝܠܐ. ܗܡ ܐܟܐ ܠܐ ܫܩܠܝ ܠܗ ܩܢܛܪܢܬܐ ܕܡܝ̈ܐ. ܓܘ ܬܘܩܠܐ ܐܝܬܠܢ ܠܐ ܦܐܫ ܫܩܝܠܐ ܩܢܛܪܢܬܐ ܕܡܝ̈ܐ. ܗܡ ܐܝܐ ܠܐ ܦܝܫܐ ܫܩܝܠܐ ܩܢܛܪܢܬܐ ܕܡܝ̈ܐ. ܘܐܢ ܐܢܐ ܦܠܛ ܠܗ Kb ܡܚܕܝܐ ܒܘܬ K، نفس الحالة ܕܐܬܝܐ ܠܝ Kb ܫܘܐ ܠܢ K ܡܚܝܐ ܠܗ ܒܩܢܛܪܢܬܐ ܕܡܝ̈ܐ. ܐܬܝܢ ܚܙܝܢ ܐܚܪܝܐ ܐܝܬܠܢ ܣܬܝܬܐ ܕܐܢܝ ܐܝܬܠܝ ܠܐܟܐ ܐܝܢܬܐ ܕܡܝ̈ܐ. ܪܡܙܐ ܕܝܗ ܡܘܕܝ ܝܠܗ؟ ܪܡܙܐ ܝܠܗ Kw. ܐܢ ܐܬܝܢ ܚܙܝܢ ܟܠܗ ܣܬܝܬܐ ܠܝܬ ܠܗ ܚܕܝܘܬܐ، ܟܠܗ ܣܬܝܬܐ ܠܐ ܗܘܐ ܠܗ ܚܕܝܘܬܐ. ܬܘܩܠܬܐ ܕܐܝܢܬܐ ܕܡܝ̈ܐ، ܐܘܐ ܝܠܗ ܬܪܝ ܕܩܬܬ̈ܐ ܡܢ ܡܝ̈ܐ، ܡܚܝܢܐ ܠܚܕܕܐ ܦܐܫ ܠܝ ܐܝܘܢ ܕܗܝܕܪܘܢܝܘܡ، ܐܝܘܢ ܕܗܝܕܪܘܟܣܝܕ. إذن ܠܐܟܐ ܡܨܝܢ ܐܢܐ ܕܥܒܕܢ ܐܘܐ. ܗܕܝܐ ܐܬܝܢ ܚܙܝܢ ܡܘܕܝ ܕܥܒܕܢ ܒܐܝܐ Kw. إذن Kw ܦܐܫ ܠܝ ܩܢܛܪܢܬܐ ܕܐܝܘܢ ܕܗܝܕܪܘܢܝܘܡ ܡܚܝܐ ܠܗ ܒܩܢܛܪܢܬܐ ܕܐܝܘܢ ܕܗܝܕܪܘܟܣܝܕ. ܐܝܬܠܗ ܟܡܝܘܬܐ ܦܠܛܬܐ ܝܠܗ، ܝܫܘܐ ܠܢ ܚܕ ܡܚܝܐ ܠܗ ܒ10 ܓܠܘܙܐ ܐܝܬܠܢ ܠܐܟܐ 14. ܐܝ ܝܠܗ Kw. ܝܠܗ Kw ܐܝܬܠܝ ܠܐܟܐ. ܫܪܚ ܠܢ ܪܫ ܣܬܝܬܐ ܘܝܕܥ ܠܢ ܡܘܕܝ ܝܠܗ ܟܠ ܚܕ ܡܢܗ. ܗܕܝܐ ܐܬܚ ܚܙܚ ܐܝܬܠܢ ܛܟܣܐ ܝܐܡܪܚ ܠܗ ܫܪܝܐ ܡܛܟܣܐ. ܫܪܝܐ ܕܡܛܟܣܐ ܝܠܗ ܫܪܝܐ ܕbuffer. ܐܝܬܠܢ ܗܕܝܐ موضوع ܚܕܬܐ ܝܠܗ ܫܪܝܐ ܡܛܟܣܐ. ܝܢ ܦܐܫ ܩܪܝܐ ܫܪܝܐ ܕbuffer. Buffer. ܡܘܕܝ ܝܠܗ ܗܘ ܫܪܝܐ؟ ܗܘ ܫܪܝܐ ܚܒܫ ܥܠ ܐܝܘܢ ܡܫܘܬܦܐ، ܒܣ ܐܝܬܠܗ ܚܕ ܫܘܠܐ إنه ܐܝܬܠܗ ܥܘܙܝܐ ܠܫܘܚܠܦܐ ܕܓܘ pH. ܐܝܬܠܗ ܠܐܟܐ ܚܕ ܫܘܠܐ إنه ܐܝܬܠܗ ܥܘܙܝܐ ܠܫܘܚܠܦܐ ܓܘ pH. ܝܠܗ ܫܪܝܐ ܝܚܒܫ ܥܠ ܐܝܘܢ ܡܫܘܬܦܐ، ܘܐܕܝܢ ܡܐܟܐ ܡܘܕܝ ܗܝ ܫܘܠܐ ܕܝܢܐ ܗܘ ܐܝܘܢ ܡܫܘܬܦܐ ܐܕܝܢ ܓܘ ܕܝܗ ܐܝܬܠܗ ܥܘܙܝܐ ܥܠ ܫܘܚܠܦܐ ܓܘ pH. ܝܠܗ ܫܪܝܐ ܐܝܬܠܗ ܥܘܙܝܐ ܠܫܘܚܠܦܐ ܓܘ pH. ܕܝܪܢ ܐܝ ܚܡܫܐ. إذن ܐܬܝܢ ܚܙܝܢ ܡܢ ܡܘܕܝ ܬܪܨ، ܗܕܝܐ ܐܬܝܢ ܚܙܝܢ ܬܪܨ ܡܢ electrolyte. ܠܝܬ ܠܐܟܐ ܡܚܝܠܐ ܥܡ ܡܠܚܐ. ܐܝܕܢ ܝܫܩܢ ܛܘܦܣܐ ܝܬܝ ܡܢ ܕܐܢܐ ܐܫܬ ܫܘܐܠ̈ܐ ܝܬܝ ܠܢ ܓܘ ܘܙܪܝ. ܐܬܝܢ ܚܙܝܢ ܫܩܠܢ ܛܘܦܣܐ ܐܠܗ ܕܝܗ. ܡܢ ܛܘܦܣܐ ܐܝܬܠܢ ܠܐܟܐ ܫܩܠܢ ܐܝܘ. ܐܝܬܠܢ ܠܐܟܐ. ܗܕܟܐ ܡܢܗ ܡܘܕܝ ܐܝܬܠܝ ܡܚܝܠܐ. ܐܝܕܢ CH3COOH ܡܢܗ ܕܝܢ ܝܠܗ CH3COONa. ܝܠܗ ܚܕ ܡܢ ܕܐܢܝ. ܐܝܕܢ ܫܩܠܢ ܚܕ ܐܚܪܢܐ. ܐܝܬܠܝ ܚܕ ܐܚܪܢܐ. ܗܡ ܗܘ ܝܠܗ HCN ܡܢ KCN. ܗܡ ܗܘ ܝܠܗ ܚܕ ܡܢ ܕܐܢܝ ܕܐܝܬܠܢ. ܐܘ ܝܠܗ ܡܠܚܐ، ܚܡܘܨܐ ܡܚܝܠܐ ܘܡܠܚܐ ܕܝܗ. ܗܡ ܗܘ ܝܠܗ ܚܡܘܨܐ ܡܚܝܠܐ ܘܡܠܚܐ ܕܝܗ. ܐܝܕܢ ܚܙܝܢ ܫܩܠܢ ܚܕ ܐܚܪܢܐ ܕܐܝܬܠܢ ܐܢܐ. ܐܝܬܠܢ ܠܐܟܐ HF ܡܢ HF ܡܢ NaF. ܐܢܐ ܟܠܗ ܚܡܘܨܐ ܡܚܝܠܐ. ܐܚܢܢ ܚܡܘܨܐ ܡܚܝܠܐ ܒܘܫ ܗܘܐ ܠܢ ܪܒܐ ܡܢ ܟܢܐ ܡܚܝܠܐ. ܚܡܘܨܐ ܡܚܝܠܐ ܒܘܫ ܗܘܐ ܠܝ ܪܒܐ ܡܢ ܟܢܐ ܡܚܝܠܐ. ܐܝܬ ܫܩܠܢ ܚܕ ܐܚܪܢܐ. ܐܝܬܠܢ ܠܐܟܐ HNO2. ܡܢ ܕܐܢܝ ܐܝܬܠܢ ܚܕ ܐܚܪܢܐ ܡܬܝܢ، ܚܕ ܡܠܚܐ ܐܚܪܢܐ. ܐܝܬܠܝ ܠܐܟܐ ܝܠܗ، ܠܐܟܐ ܫܩܝܠܚ KNO2، BaNO2. ܐܝܬܠܢ ܠܐ، Ba ܠܐ ܦܐܫ ܠܢ ܠܐܟܐ. HNO2، KNO2، NO2 ܝܐ ܚܝܠܐ. ܚܡܘܨܐ ܡܚܝܠܐ، NO3 ܚܡܘܨܐ ܚܝܠܢܐ. ܐܘ ܟܢܐ ܡܚܝܠܐ ܕܐܝܬܠܝ ܐܢܐ ܒܘܫ ܪܒܐ ܝܠܗ أمونيوم. ܕܠܬ ܝܠܗ أمونيوم ܐܘܝ. ܐܢܐ ܝܠܗ ܛܘܦܣܐ ܥܠ ܫܪܝܐ ܕܐܢܝ ܐܝܬܠܢ ܒܥܒܪܝܢ ܫܪܝܐ ܛܟܣܐ. ܫܪܝܐ ܐܝܬܠܢ ܠܐܟܐ ܡܛܟܣܐ. ܕܠܬ ܝܠܗ ܫܪܝܐ ܡܘܕܝ ܐܝܬܠܢ ܠܐܟܐ ܡܛܟܣܐ. لأنه ܐܬܝܢ ܕܐܡܪ ܐܝܢܝ ܡܢ ܕܐܢܐ ܝܠܗ ܫܪܝܐ ܡܛܟܣܐ. ܐܝܢܐ ܐܢܐ ܕܠܝ ܗܕܝܐ ܐܝܢܝ ܝܠܗ ܫܪܝܐ ܡܛܟܣܐ. ܐܝܬܠܗ ܥܘܙܝܐ ܓܘ ܫܚܠܦܬܐ ܕpH. ܐܝܬܠܗ ܥܘܙܝܐ ܓܘ ܫܚܠܦܬܐ ܕpH. ܐܬܝܢ ܚܙܝܢ، ܝܥܢܝ ܡܘܕܝ ܡܥܢܝܐ ܕܝܗ ܐܝܬܠܢ ܥܘܙܝܐ ܓܘ ܫܚܠܦܬܐ ܕpH؟ ܕܪܢ ܫܪܝܐ ܡܛܟܣܐ، ܝܥܢܝ ܗܕܝܐ ܐܝܡܢ ܡܢ ܕܐܢܐ ܫܪܝܐ ܝܠܗ ܡܛܟܣܐ، ܫܩܠ ܚܕ ܛܘܦܣܐ ܒܣ، ܕܐܡܪܝ ܐܝܡܢ ܡܢ ܕܐܢܐ ܫܪܝܐ ܝܠܗ ܡܛܟܣܐ. ܛܘܦܣܐ ܗܕܝܐ. ܐܝܡܢ ܡܢ ܫܪܝܐ ܝܠܗ ܡܛܟܣܐ. ܐܬܝܢ H2SO4 ܡܢ Na2SO4. ܘܕܒܪܐ ܫܩܠܢ. ܐܝܬܠܢ HF ܡܢ ܕܝܗ KF. ܐܬܝܢ ܚܙܝܢ ܚܕ ܐܚܪܢܐ. ܐܬܝܢ ܗܕܝܐ ܫܩܠܢ HNO3 ܡܢ ܕܝܗ NaNO3. ܗܕܝܐ ܐܝܢܝ ܫܪܝܐ ܡܛܟܣܐ، ܐܚܢܢ ܡܘܚܡܝܪܐ ܫܪܝܐ ܡܛܟܣܐ، ܗܘ ܫܪܝܐ ܕܚܒܫ ܠܝ ܥܠ ܡܘܕܝ ܐܝܬܠܢ ܐܠܟܬܪܘܠܝܬ ܡܚܝܠܐ ܘܡܠܚܐ ܕܝܗ. ܐܝܢܝ ܐܝܬܠܢ ܫܩܠܢ ܚܕ ܐܚܪܢܐ. NaOH ܡܢ ܕܝܗ NaCl. ܐܝܕܢ ܐܝܢܝ ܡܢ ܕܐܢܐ ܝܠܗ ܫܪܝܐ ܡܛܟܣܐ؟ ܐܚܢܢ ܡܘܕܝ ܡܢ ܐܠܟܬܪܘܠܝܬ ܡܚܝܠܐ ܥܡ ܡܠܚܐ. ܐܝܢܝ ܐܠܟܬܪܘܠܝܬ ܡܚܝܠܐ ܘܡܠܚܐ. ܗܕܝܐ ܐܬܝܢ ܚܙܝܢ. ܐܝܬܠܢ ܐܠܟܬܪܘܠܝܬ ܡܚܝܠܐ ܘܡܠܚܐ. H2SO4 ܡܚܝܠܐ ܝܠܗ؟ ܠܐ ܝܠܗ ܡܚܝܠܐ، ܝܠܗ ܚܝܠܢܐ. ܐܝܕܢ ܐܘܐ ܠܐ ܝܠܗ ܫܪܝܐ ܡܛܟܣܐ، ܡܬܢ ܒܠܝ ܠܐ ܝܠܗ ܫܪܝܐ ܡܛܟܣܐ. HF ܝܠܗ ܚܡܘܨܐ ܡܚܝܠܐ ܝܢ ܚܡܘܨܐ ܚܝܠܢܐ؟ ܓܪܓ ܕܝܢ ܐܢ ܕܘ ܣܘܪܓܕܘ ܝܕܥܢ ܐܝܢܝ ܚܡܘܨܐ ܚܝܠܢܐ ܐܝܢܝ ܡܚܝܠܐ. ܐܘܐ ܝܠܗ، ܐܝܬܠܢ ܠܐܟܐ ܝܠܗ ܫܪܝܐ ܡܛܟܣܐ، ܐܢ ܬܡܘ ܝܠܗ ܡܚܝܠܐ ܕܡܐ ܐܠܗ. NO3، HNO3 ܝܠܗ ܚܡܘܨܐ ܚܝܠܢܐ، ܐܘ ܝܠܗ، ܐܝܬܠܢ ܠܐܟܐ 3. ܐܝܕܢ ܠܐܟܐ ܐܘܐ ܝܠܗ ܠܐ ܝܠܗ ܫܪܝܐ ܡܛܟܣܐ. NaOH ܝܠܗ ܟܢܐ ܚܝܠܢܐ، ܐܚܢܢ ܝܕܥܚ NaOH ܝܠܗ ܟܢܐ ܚܝܠܢܐ ܘܡܠܚܐ ܕܝܗ، ܐܝܕܢ ܗܡ ܗܘ ܝܠܗ، ܠܐ ܝܠܗ، ܝܠܗ ܛܟܣܐ، ܝܠܗ ܫܪܝܐ ܡܛܟܣܐ ܚܝܠܢܐ. ܐܝܕܢ ܕܝܠܢܝ ܐܝܢܝ ܝܠܗ ܫܪܝܐ. ܐܝܕܢ ܗܕܝܐ ܓܘ ܕܐܘ ܕܪܣܐ ܦܪܝܫ ܠܢܝ ܐܚܢܝ ܫܪܝܐ ܡܛܟܣܐ ܡܢ ܫܪܝܐ ܠܐ ܗܘܐ ܠܝ ܡܛܟܣܐ. ܡܐܝܟܐ ܕܝܠܝ؟ إنه ܗܘ ܗܘܐ ܠܢܝ ܠܐܟܐ ܒܘܫ ܚܝܠܢܐ ܡܢ ܕܗܘ ܐܝܬܠܢܝ ܠܐܟܐ ܒܘܫ ܡܚܝܠܐ، ܐܠܟܬܪܘܠܝܬ ܡܚܝܠܐ. ܕܝܠܝ ܗܘ ܝܠܗ ܐܠܟܬܪܘܠܝܬ ܡܚܝܠܐ. ܡܘܕܝ ܐܝܬܠܗ ܫܘܠܐ ܠܐܟܐ؟ ܐܝܬܠܗ ܚܕ ܫܘܠܐ إنه ܗܘ ܐܝܬܠܗ ܥܘܙܝܐ ܠܫܘܚܠܦܐ ܓܘ pH. ܝܥܢܝ ܐܝܬܠܢ ܕܡܐ ܕܒܪܢܫܐ، ܕܡܐ ܕܒܪܢܫܐ ܝܠܗ ܡܢ ܫܪܝܐ ܡܛܟܣܐ. ܬܡܘܕܝ ܝܠܗ ܡܢ ܫܪܝܐ ܡܛܟܣܐ؟ ܝܥܢܝ ܡܘܕܝ ܐܝܬܠܢ؟ ܐܝ ܚܠܝܘܬܐ ܝܐܟܠܝ ܠܗ ܒܪܢܫܐ، ܝܢ ܐܝ ܚܡܘܨܘܬܐ ܝܐܟܠܝ ܠܗ ܒܪܢܫܐ، ܠܐ ܦܐܫ ܕܡܐ ܚܡܘܨܐ. pH ܕܝܗ ܗܠ ܣܬܝܬܐ 7 ܝܠܗ. pH ܕܡܐ ܕܒܪܢܫܐ ܝܠܗ 7. ܐܢ ܐܚܢܝ ܐܟܠܢ حامض، ܝܢ ܐܝ ܡܢܕܝ، ܠܐ ܦܐܫ pH ܕܝܗ ܒܨܪ. ܠܡܘ؟ لأنه ܐܘܐ ܫܪܝܐ ܕܡܐ ܝܠܗ ܫܪܝܐ ܡܛܟܣܐ. إنه ܐܢܐ ܐܟܠܝ ܚܡܘܨܘܬܐ، ܝܢ ܐܢܐ ܐܟܠܝ ܐܝܢܝ ܡܢܕܝ ܡܪܝܪܐ، pH ܕܕܡܐ ܕܝܢ ܠܐ ܝܨܠܐ ܐܠܢܝ. إذن ܡܘܕܝ ܐܝܬܠܗ ܫܘܠܐ؟ ܐܝܬܠܗ ܫܘܠܐ إنه ܠܐܟܐ ܐܝܬܠܗ ܥܘܙܝܐ ܓܘ pH، إنه pH ܕܝܗ ܐܢ ܝܠܗ 7، ܗܠ ܦܐܫ 7، ܘܐܢ ܝܠܗ أقل، ܗܠ ܦܐܫ ܗܘ رقم ܕܐܝܬܠܗ. ܕܬܐ ܐܚܢܝ ܫܪܚܚ ܠܗ ܐܘܐ ܡܢܕܝ ܠܐܟܐ، درس ܕܐܬܐ ܡܟܡܠܚ ܠܗ. ܒܣ ܗܕܝܐ ܐܝܬܠܢ ܠܐܟܐ ܐܡܝܪܢܝ إنه ܐܝܬܠܗ ܫܘܠܐ ܡܘܕܝ؟ ܐܝܬܠܗ ܥܘܙܝܐ ܓܘ ܫܘܚܠܦܐ ܕpH. ܠܐ ܩܒܠ pH ܕܝܗ ܨܠܐ ܡܢ ܕܐܘܐ ܡܢܕܝ. ܘܠܐܟܐ ܐܚܢܝ ܦܪܩܠܢ ܐܕܝܘܡ، ܕܐܬܚ درس ܕܐܬܐ ܫܪܚܚ ܠܗ ܕܐܟܝ ܒܪܐ ܐܠܢܝ ܐܘܐ ܡܢܕܝ.